ເປັນມະນຸດສຸດແສນດີ ມີໂອກາດ ມີປັນຍາສະຫຼຽວສະຫຼາດກວ່າສັດທັງຜອງ. ຂໍວິງວອນເຮົາທ່ານທັງຫຼາຍຈົ່ງໄຕຮ່ຕຣອງ ຍຶດຄັນລອງຄວາມເປັນທຳນຳຈິດໃຈ. ນະມັດຖຸ ລັດຕະນັດຕະຍັດສະ ຂໍຄວາມນອບນ້ອມຈົ່ງມີແດ່ພະລັດຕະນະໄຕ ອັນມີຄຸນພະພຸດຜູ້ສູງລ້ຳ, ຄຸນພະທຳຜູ້ສູງສົ່ງ ແລະ ຄຸນພະອະລິຍະສົງຜູ້ວ່າງໂລ່ງໂປ່ງເຢັນ. ກາບຂໍໂອກາດຄູບາອາຈານ, ພະພິກສຸສາມະເນນທຸກຮູບທຸກອົງ ແລະ ຂໍຈະເລີນພອນໄປຍັງອອກຕົນພໍ່ອອກແມ່ອອກ ຊາວບ້ານໂນນຄຳຈະເລີນ, ບ້ານນ້ອຍຄຳຈະເລີນເນາະ, ໂດຍການນຳໂດຍນາງສາວອຸໄທ ວົງສີຊາ ຜູ້ໃຫຍ່ບ້ານບໍ? ຜູ້ຊ່ວຍຜູ້ໃຫຍ່ບ້ານ ຜູ້ຊ່ວຍຜູ້ໃຫຍ່ບ້ານ ໝູ່ 11 ຕຳບົນພຸງແກ່ຂອງເຮົາ. ອາດຕະມາພາບໃນນາມຕົວແທນຂອງຄະນະພະພິກສຸສົງອົງສາມະເນນ ມື້ນີ້ໄດ້ມາເປັນອົງກ່າວສຳໂມທະນີຍະກະຖາ ເພື່ອເປັນເຄື່ອງບັນນາການປະຕິກາລະຕອບແທນແກ່ສັດທາເຈົ້າຍາດໂຍມທັງຫຼາຍໃນມື້ນີ້. ເຊິ່ງຫົວຂໍ້ທຳທີ່ໄດ້ຍົກຂຶ້ນກ່າວໃນມື້ນີ້ກໍວ່າໂດຍເລື່ອງຂັນຕິ, ຄວາມອົດທົນ. ອົດທົນຕໍ່ຫຍັງພໍ່ແມ່ອອກ? ອົດທົນຕໍ່ຄວາມສຸກ ແລະ ຄວາມທຸກ ແລະ ໃນໜ້າທີ່ການງານທີ່ເຮົາກຳລັງເຮັດ ກຳລັງສ້າງຢູ່ ນະ ປັດຈຸບັນນີ້. ຍາດໂຍມອາດຊິເກີດຄວາມສົງໄສວ່າ ເຮົາຊິອົດທົນຕໍ່ຄວາມສຸກໄປເຮັດຫຍັງ ໃນເມື່ອເຮົາມີສຸກແລ້ວ ແມ່ນບໍ່ພໍ່ແມ່ອອກ? ແມ່ນທັງຄວາມສຸກທັງຄວາມທຸກ ເຮົາກໍຈຳເປັນຕ້ອງອົດທົນ ເພາະວ່າສິ່ງນີ້ເປັນປະລະມັດຖະທຳ. ຄວາມສຸກເມື່ອເຮົາໄດ້ປະສົບ ຫຼືວ່າໄດ້ພົບພໍ້ແລ້ວ ເຮົາກໍຊິຮູ້ສຶກວ່າເພີດເພີນໄປກັບຄວາມສຸກ ເລີຍບໍ່ຮູ້ສຶກວ່າເຮົາກຳລັງທົນຢູ່ກັບມັນ. ຍົກຕົວຢ່າງເຊັ່ນ ເຮົາມີລູກມີເຕົ້າ ເວົ້ານອນສອນງ່າຍ ເຮັດວຽກເຮັດງານຊ່ອຍພໍ່ຊ່ອຍແມ່ ເຮົາຜູ້ເປັນພໍ່ເປັນແມ່ ໄດ້ເຫັນລູກມີພຶດຕິກຳຈັ່ງຊັ້ນ ເຮົາກໍເກີດອາການທົນໄດ້ງ່າຍ ຄືເກີດຄວາມສຸກ. ແຕ່ໃນທາງຕົງກັນຂ້າມ ຖ້າລູກເຮົາເວົ້າຍາກສອນຍາກ ເກເລຕິດໝູ່ຕິດພວກ ຕິດອະບາຍະມຸກ ເສບສິ່ງເສບຕິດຕ່າງໆ ເມື່ອເຮົາຜູ້ເປັນພໍ່ເປັນແມ່ໄດ້ເຫັນພຶດຕິກຳຂອງລູກທີ່ໄດ້ເຮັດໄປຈັ່ງຊັ້ນ ເຮົາກໍເກີດຄວາມທົນໄດ້ຍາກ ຫຼືວ່າຄວາມທຸກນັ້ນເອງ. ເມື່ອເກີດຄວາມທຸກແລ້ວກໍນຳໄປສູ່ການປ້ອຍການດ່າລູກແລ້ວບັດ. ເພາະສະນັ້ນ ຍາດໂຍມທັງຫຼາຍ ອີກປະການໜຶ່ງກໍຄື ຄວາມອົດທົນຕໍ່ໜ້າທີ່ການງານທີ່ເຮົາກຳລັງເຮັດກຳລັງສ້າງໃນປັດຈຸບັນ ເພື່ອຊິຫາເງິນຫາຄຳມາຈຸນເຈືອຄອບຄົວ ມາລ້ຽງຄອບຄົວ. ມີນິທານຊາດົກ ຕອນພະພຸດທະເຈົ້າຊົງສະເຫວີຍພະຊາດ ເປັນພະຈັນທະກຸມານ ພະອົງກໍໄດ້ຊົງອົດທົນຕໍ່ຄົມດາບຂອງພາມຜູ້ມີໃຈສາໂຫດ ທີ່ເອົາດາບມາຈ່ອຢູ່ທີ່ຄໍ ເພື່ອຫວັງຊິຕັດຄໍຂອງພະອົງນັ້ນເອົາໄປບູຊາຢັນ. ພະອົງກໍໄດ້ທົນຕໍ່ຄົມດາບຂອງພາມຜູ້ນັ້ນ ຈົນບັນດຸກຳພົນສິລາອາດຂອງທ້າວສັກກະເທວະລາດໄດ້ຮ້ອນຂຶ້ນ. ເມື່ອເລື່ອງຊາບເຖິງພະເນດພະກັນຂອງທ້າວສັກກະແລ້ວ, ທ້າວສັກກະກໍໄດ້ລົງມາຊ່ອຍພະຈັນທະກຸມານໂພທິສັດ ໃຫ້ພົ້ນຈາກຄົມດາບຂອງພາມຜູ້ມີໃຈສາໂຫດນັ້ນ. ແລະຕໍ່ມາພາມຜູ້ມີໃຈສາໂຫດນັ້ນ ກໍໄດ້ຖືກຊາວບ້ານຊາວເມືອງລຸມປະຊາທັນ ແລະໄດ້ເຖິງແກ່ກຳໃນທີ່ສຸດ. ອັນນີ້ຄືເປັນການບຳເພັນຂັນຕິບາລະມີຂອງພະໂພທິສັດ ຫຼືວ່າບຳເພັນຄວາມອົດທົນນັ້ນເອງ, ຊຶ່ງຍາກທີ່ປຸຖຸຊົນຄົນທຳມະດາເຮົາຈະສາມາດບຳເພັນໄດ້. ແຕ່ວ່າສິ່ງທີ່ເຮົາສາມາດບຳເພັນໄດ້ກໍຄື ອົດທົນຕໍ່ສິ່ງເລັກໆນ້ອຍໆທີ່ມາກະທົບຈິດກະທົບໃຈເຮົາ, ກະທົບຮ່າງກາຍເຮົາ. ນີ້ກໍຖືວ່າເປັນການສັ່ງສົມບຸນ, ສັ່ງສົມບາລະມີອີກຢ່າງໜຶ່ງ. ສັນໃດກໍສັນນັ້ນ, ການທີ່ພະພິກຂຸສົງອົງສາມະເນນ ຜູ້ທີ່ເພິ່ນໄດ້ມາສຶກສາອົບຮົມ ປະລຽນທຳເກົ້າປະໂຫຍກຢູ່ ນະ ຂະນະນີ້ ທຸກຮູບທຸກອົງລ້ວນແຕ່ມີຄວາມອົດທົນອົດກັ້ນຕໍ່ໂອວາດຂອງຄູບາອາຈານ ແລະ ອົດທົນຕໍ່ການອ່ານຕຳລັບຕຳລາ ໄຕ່ເຕົ້າຕັ້ງແຕ່ປະໂຫຍກໜຶ່ງສອງມາຈົນຮອດປະໂຫຍກເກົ້ານີ້ ກໍໃຊ້ເວລາພໍສົມຄວນ 7 ເຖິງ 8 ປີໄດ້. ເພາະສະນັ້ນຄວາມອົດທົນກໍຕ້ອງເຕັມປ່ຽມ ຫຼືວ່າກຳລັງໃຈກໍຕ້ອງເຕັມປ່ຽມຄືກັນ. ແຕ່ໃນທາງກັບກັນ ຖ້າເພິ່ນບໍ່ມີຄວາມອົດທົນ ຫຼືວ່າຄວາມອົດທົນຂາດເສຍໃນລະຫວ່າງທາງ ຫຼືວ່າເພິ່ນມາຮອດປະໂຫຍກເກົ້າແລ້ວ ຄວາມອົດທົນນັ້ນກໍເບິດໄປ ເພິ່ນກໍອາດຊິເຊົາຮຽນ ຫຼືວ່າສິກຂາລາເພດໄປເປັນຄະລືຫັດກໍເປັນໄດ້. ອັນນີ້ກໍມີໃຫ້ເຫັນຫຼາຍ ຍາດໂຍມທັງຫຼາຍ. ສົມດັ່ງຄຳຜະຫຍານທີ່ໂບລານ ນັກປາດເພິ່ນໄດ້ກ່າວໄວ້ວ່າ ອັນວ່າຂັນຕິຕັ້ງຫຼັກແກ່ນຄຸນນະທຳ ຫາກຊິເປັນນາຍຄົນປະກອບຄຸນທຽມໄວ້ ຄືຈັ່ງແກ່ນຂາມໄມ້ຂອງດີບໍ່ຫັກງ່າຍ ໄມ້ລຳປໍຂໍ້ປ້ອງຄຸນໜ້ອຍໄວ້ອອຍໄຟ. ຫາກວ່າຄົນເຮົາມີຄວາມອົດທົນເຕັມປ່ຽມ ຈະທຳການສິ່ງໃດໆກໍປະສົບແຕ່ຄວາມສຳເລັດ ຄວາມຈະເລີນ. ເພິ່ນຈຶ່ງປຽບຄົນຜູ້ມີຄວາມອົດທົນຄືຈັ່ງແກ່ນໄມ້ຂາມ. ແກ່ນໄມ້ຂາມນີ້ມັນມີຄວາມໜຽວຄວາມໝັ້ນຢູ່ໃນໂຕ ແມ່ນງ່າສ່ຳແຂນນີ້ກໍຫັກຍາກເດ້ ແກ່ນໄມ້ຂາມ. ສ່ວນຄົນທີ່ມີຄວາມອົດທົນໜ້ອຍ ຫຼືວ່າບໍ່ມີຄວາມອົດທົນເລີຍ ຈະທຳການສິ່ງໃດໆກໍບໍ່ສາມາດທີ່ຈະປະສົບຄວາມສຳເລັດ ຄວາມສຸກ ຄວາມຈະເລີນໃນຊີວິດໄດ້. ເພິ່ນຍັງປຽບຄົນຜູ້ບໍ່ມີຄວາມອົດທົນຄືຈັ່ງໄມ້ລຳປໍຂໍ້ປ້ອງ ເພິ່ນວ່າ ສຳເລັດປະໂຫຍດໄດ້ກໍເປັນແຕ່ໄມ້ອອຍໄຟ. ນີ້ຄຳໂບລານນັກປາດເພິ່ນປຽບທຽບໄດ້ດີ. ສະນັ້ນຍາດໂຍມທັງຫຼາຍ ຂໍ້ອັດຂໍ້ທຳທີ່ອາດຕະມາພາບໄດ້ຍົກຂຶ້ນກ່າວຂຶ້ນສະແດງໃນມື້ນີ້ ອັນໃດຄວນກໍຂໍໃຫ້ຍາດໂຍມໄດ້ເອົາໄປປັບໃຊ້ໃນຊີວິດປະຈຳວັນ, ສ່ວນອັນໃດບໍ່ຄວນກໍຂໍໃຫ້ຖິ້ມໄວ້ນີ້. ໃນທ້າຍທີ່ສຸດນີ້ ອາດຕະມາພາບໃນນາມຕົວແທນແຫ່ງຄະນະພະພິກຂຸສົງອົງສາມະເນນ ກໍຂໍອະນຸໂມທະນາໃນກຸສົນຈິດກຸສົນສັດທາຂອງອອກຕົນຍາດໂຍມພໍ່ອອກແມ່ອອກ ຊາວບ້ານນ້ອຍຄຳຈະເລີນ ທີ່ໄດ້ມາຖວາຍພັດຕາຫານເພນໃນມື້ນີ້. ຂໍອຳນວຍອວຍພອນໃຫ້ສັດທາເຈົ້າຈົ່ງມີແຕ່ຄວາມສຸກຄວາມຈະເລີນ, ຄິດຫວັງສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບປະກອບແລະດ້ວຍກຸສົນ ກໍຂໍໃຫ້ສຳເລັດທິຜົນດັ່ງກະມົນທີ່ມຸ່ງມາດປາດຖະໜາ. ເມື່ອເຖິງຄາວຈະເລີນພາວະນາ ກໍຂໍໃຫ້ເຂົ້າເຖິງທຳ ບັນລຸທຳຂອງອົງສົມເດັດພະສຳມາສຳພຸດທະເຈົ້າ ຕາບເຖິງເຖົ້າເຂົ້າສູ່ພະນິລະພານ ຈົ່ງທຸກທ່ານທຸກຄົນເທີ້ນ.